ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ዐለይኩም። ሐይሳም መተንስያትና ዮም 6 ኖቨምበር ሰነት 2020 ጅምዐት ቱ። ከናይ ዮም ክርን ሰእዮብ እግል ነንበት አኽባር እግል አቅርብልኩም። ጅቡቲ፣ እት ፍንጌ እቅሊም ትግራይ ወሕኩመት መርከዝየት ኢትዮጵያ ቃንጽ ለህለ አከይ መቅሬህ እግል ተትሀዴ አስክ አዲስ አበባ ወፍድ ልእከት ህሌት። እብሊ፣ እብ ወዚር ካርጅየት ጅቡቲ መሕሙድ ዐሊ ዩስፍ ለልትመራሕ ውቁል ልኡክ ሕኩመት ጅቡቲ እት ኢትዮጵያ ዝያረት ዋዲ ሀላ። ሀደፍ ናይለ ዝያረት፣ እት ፍንጌ ሕኩመት እቅሊም ትግራይ ወሕኩመት መርከዝየት ኢትዮጵያ ቃንጽ ለሀላ አከይ መቅሬህ እግል አትሀደኦት ወክልኢቶም ጅሃት እት ህድግ እግል ልእተው ለጠልብ ክምቱ ዲብሎማሲይን ሸርሖ ህለው። ርኢስ ውዘራእ ኢትዮጵያ አብይ አሕመድ፣ ህወሓት እት እቅሊም ትግራይ ለህሌት ጀብሀት ሽማል ዲበ ህጁም ፈትሐት እንዴ ቤላ፣ ሐርብ እተ ዐለነ እቱ ወቅት ቱ ልኡክ ጅቡቲ አስክ አዲስ አበባ ለትበገሰ። ወፍድ ጅቡቲ ምስል ርኢስ ውዘራእ ኢትዮጵያ አብይ አሕመድ፣ ወዚር ካርጅየት ኢትዮጵያ ገዱ አንዳርጋቸው ወብዕዳም ውቁላም መስኡሊን እግል ልህደግ ቱ። እት ፍንጌ ሕኩመት እቅሊም ትግራይ ወሕኩመት መርከዝየት ኢትዮጵያ ቃንጽ ለህለ አከይ መቅሬህ እግል አትሀደኦት፣ እትሓድ አውሮበ ወብዕዳም ለትፈናተው ናይ ዐለም ወመንጠቀት መነዘማት ይማማት ቅዱማም ህለው። ለእብ ኢሰያስ አፈወርቂ ትትመራሕ ለህሌት ሸዕብየት ህዬ፣ ትግራይ እግል ተትፋሬህ እት ብዙሕ መናጥቅ ሕዱድ ተሐሩካት ዴሽ ወዴ ክም ህሌት ዔማታት አክባር ሸርሖ ህለው። እት አቅሊም ትግራይ ሓለት ጠዋሪ እንዴ ተዐለነት፣ ከደማት ከርሀበት፣ ብኑክ፣ ኢንተርኔት ወእትሳላት እት ኩሩም ክም ሀላ ተአመረ። ሕኩመት አቅሊም ትግራይ እብ ጀህታ፣ ክጡጥ ጀው ልግበእ ወመዋሰላት አርድ እንዴ አብጠረት፣ እብ ጀው ትግራይ ለገብአ ልግበእ ሐረካት ማንዐት ህሌት። ሐሰብ መተንስየትና፣ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሐይሳም መተንስየትና። ዮም ሰለስ መውዱዕ እንዴ ጸበጥና ማጽአምኩም ህሌና። ሰልፍ ለትሰምዕዋ፣ ሚላድ ረሱልላህ ሰለላሁ ዐለይሂ ወሰለም ሰላት ጀማዐት ወጅምዐት እት ሐንቴ ለትብለ ርእስ ለዳሌ ዘዐት ሰእዮብ ታ። ካልኣይ መውዱዕና፣ ሞዳይ ሚ ቱ አክባሩ እት ገብእ፣ ንጋራት ሐርብ ወካሻት እት ሐንቴ ለትብል ርእስ ዱሉይ ሀላ። ሳልሳይ ወነደጎበ መውዴና፣ ታሪክ ሰውረት ኤረትርያ ሰኒሁ እኩዩ መስል እት ሐንቴ ለትብል አርእስ፣ ምስል ምን ርኢ ለልአወል ምሕርባይ ዑስማን ካልኣይ ገብእ ለዐለት መቃበለት ሳምናይ ወናይ ደንጎበ ክፋል። መታብዐትኩም ወሻረከትኩም ዲብ እንስኤ፣ እበ አወላይ መውድዕና እግል ነአንብት ዘዐት ሰእዮብ። መውሉድ ረሱልላህ ሰለላሁ ዐለይሂ ወሰለም፣ መሰላት ጀማዐት ወጅምዐት። እትለ መደት እለ፣ ሸዐብ ኤረትርያ ለሓልፈ ለሀለ መንበረት ዝያድ ለገብአ ልግበእ ወቅት ስድት ክም ህሌት ምን ኩሉ ባድየት ኢኮን። ሸዕብየት፣ ልብ ዎሮ ዎሮት እብ መጃምዕ እንዴ ሓረጠት ሳጅኑ ለዐለ ሸዐብ፣ ምስምሰ ኮሮና ቫይረስ ዮም ወጠን ካምለት ምስል እንዴ ዳብአታ፣ ክም ምራዳ ትወዴ እተ ህሌት። ምን ዓዳቱ ወነባሪሁ ሸዐብ ኤረትርያ እግል መቂት እዴሁ ኢመድድ ልትበህል ለዐላ፣ ዮም አልሀሽ ክም ዐረ እቡ፣ አግሩዝ፣ እማት ወአበው እግለ ልስኡ እቱ ጄራኖም እደዮም መዱ ህለው። ለሰአው እቱ ጄራኖም ለምነ ለሀይብ ምን ረክብ። ዲብ ኤረትርያ እትለ መደት እለ ጀረ ለህለ መአሲ ሰኒ ብዞሕ ቱ። ዲባ፣ እምበል ዐስከርየት ለገብአ ልግበእ ነሻጥ ምኑዕ እተ ለሀለ ኤረትርያ፣ አስክ መሳጅድ ወካናይስ እንዴ ዳብአ ሙእምኒን እት አብያቶም እግል ልዕበዶ ቅሱባም እት እንቶም፣ እተ ሐልፈየ አምዔላት እት ወሳይል እዕላም ሸዕብየት ክመ ታበዕናሁ፣ እብ መናሰበት ሚላድ ረሱልላህ ሰለላሁ ዐለይሂ ወሰለም እት አስመረ እሕትፋል ጋብእ ዐለ። ሸዕብየት ወምጅልስ አውቃፍ ሸዕብየት እግል ሙስልሚን መሳጅዶም እንዴ ዳብአው ምኖም፣ ምን ሰላት ጀማዐት ወጅምዐት ማንዓሞም እት ህለው፣ እብ መናሰበት ሚላድ ረሱልላህ ሰለላሁ ዐለይሂ ወሰለም መውሉድ ዋድያም ህሌነ ምን ልብሎ፣ ክዝብ ወንፋቅ ክምቱ እሸክ ለገብእ አለቡ። እሸክ ለገብእ ምን ሀላ ህዬ፣ እብ ሰበት ዲን እስላም ሐቴ አምር ይሀላ አው ህዬ፣ ለሐቂቀት እት ለአምረ ሕክም ሸዕብየት እግል ለአርዴ ከድም ሀላ በህለት ቱ። ሸዕብየት ወምጅልስ አውቃፍ ሸዕብየት ህዬ፣ ኢሰምዑነ እት ኢኮን፣ ሰላት ጀማዐት ወጅምዐት ተን ለፍሩዳት ወእምቤሎም። እግልሚ ላኪን፣ እትሊ ወቅት እሊ እዕላም ሸዕብየት መውሉድ ነቢ መሐመድ ሰለላሁ ዐለይሂ ወሰለም እቡ እግል ለአሕተፍል ለቀረረ፣ ወእግልሚ መሳጅድ ዱቡ እት እንቱ፣ ከሙስልሚን እግል ሰብዕ ሸሀር ምን ሰላት ጀማዐት ወጅምዐት ምንዓም እት ህለው፣ መውሉድ እንዴ ትበህላ ክዝብ ወንፋቅ ልትሐበክ ለሀላ። እዕላም ሸዕብየት፣ አፎ ቀደም እለ መውሉድ ረሱልላህ ሰለላሁ ዐለይሂ ወሰለም ይአሕተፈላ፣ ወላ መሳጅድኩመ ምን ዳብአነ ምንኩም እለ ሕነ መውሉድ ረሱልላህ ሰለላሁ ዐለይሂ ወሰለም እቡ ነአሕተፍል ህሌነ እግል ልበሎ ምን ሐዘው ቱ? ንፋቅ እዕላም ሸዕብየት እት አካኑ እት እንቱ፣ ላመ ኤረትርያ እንዴ መረተቶም፣ እት ልጁ ነብሮ ለህለው ገሌሆም ኤረትርይን እላ እብ ሸዕብየት ለተሐበከት ድራመ ሐሰት እሕትፋል እብ መውሉድ ረሱልላህ ሰለላሁ ዐለይሂ ወሰለም ክም ኢጃብያት ወእንጃዛት እዕላም ሸዕብየት እንዴ ረአዋ፣ እስያስ ወሐሽሙ በእንብያእ ለአምነው እንዴ መስለቶም፣ ምናት እዕላም ሸዕብየት ለትነሸረ ህቶም ለነሽረዉ ወለትረይሐው እቡ በዜሕ። መጣልብ ሸዐብ ኤረትርያ ላኪን፣ ክዳዕ ወአትባዳይ እንዴ ኢገብእ፣ ምነ ሕሱር እቱ ለሀላ እንዴ ትጣለቀ፣ እግል ልብላዕ ወልስቴ ወመአሰሳት ዕባዳቱ እግል ልትፋተሕ እሉ ሌጣ ቱ። ሸዕብየት ህዬ፣ እብ ምስምሰ ኮሮና ቫይረስ ተጃምዕ እንዴ አቤት እግል ሸዐብ ተሐስብ ምን ተህሌ፣ ዳብኦት አማክን ዕባዳት ሌጠ እንዴ ኢገብእ፣ እሎም ፈጅር ፈጅር ክም ንዋይ ዐዳገ እስክ መዐሳክር ተድሪብ ከብቦም ለህሌት ሸባባት ምኖም እንዴ አዝመት፣ መዐሳክር ተድሪብ ወጋፈለት። ወላ እምበል ዘንብ ሳጅነቶም ለህሌት አብርያእ ወአተቀት። ሸዕብየት ላኪን ምን ሸዕብየት ሰሜት፣ ሐታ ምልመ ምን ገብእ እግል ሸዕብ ኤረትርያ ሰኔት ሓስበት ኢኮን። ለተትሃገ ለህሌት ሸዕብየት ወምጅልስ አውቃፍ ሸዕብየት እግልሚ እብ ሚላድ ረሱልላህ ሰለላሁ ዐለይሂ ወሰለም አሕተፈለው እንዴ ኢገብእ፣ ሸዐብ መሳጅድ እንዴ ዳብአ ምኑ ምን ሰላት ጀማዐት ወጅምዐት ምኑዕ እት ህላ፣ ክምሰልሁመ ሐረከት እንዴ ትከለአት አፉሁ ለወድያ ለቅመት ሓግል እት እንቱ፣ እት እዕላም ሌጠ እብ መውሉድ አሕተፈሎት መሼጠን ወመልዐነት ሸዕብየት ቱ። ዮም ሸዐብ ኤረትርያ ሕርያን ምን ልትሀየብ፣ ለምስምሰ ኮሮና ፍሩድ እቱ ለሀለ መኔዕ እንዴ ትራፈዐ ምኑ፣ እገሩ እንዴ ትጠለቀ እሉ፣ እት አፉሁ ለወድየ ለቅመት እግል ልሕዜ ወመሳጅዱ ወከናይሱ እግል ልትፋተሕ እሉ ወትከየረ። ሸዕብየት ላኪን፣ ለምኖም ፍሪ ሸባባት ለልጀምዐ እቱ መሳጅድ ወከናይስ ምስምሰ እንዴ ረክበት ሐቴ ዶል ሐቆ ደብአቱ፣ አስክ እብ ትንፋሰ ህሌት ለትፈትሑ ኢትመስል። ሐሳብ መተንስያትና፣ መውሉድ ረሱልላህ ሰለላሁ ዐለይሂ ወሰለም፣ ምሰል ጀማዐት ወጅማዐት እት ሐንቴ ለትብል አርእስ ዱሊት ለዐለት ዘዐት ሰእዮብ ተ ለትሰመዕ ጸንሐኩም ወዲብላ ታመት ህሌት። ጀለ ጀላሉ፣ ጀለ ጀላሉ፣ ጀለ ጀላሉ፣ ውዳይ ረቢ ወሐምዴ። ሸዐብና ለሳብት ኤማኑ ለከብዱ ማያት ኢትወዴ። ረቢ ልግበእ ዲባ ሜርሐት አስመራ፣ ረቢ ልግበእ ዲባ ሜርሐት አስመራ፣ አፍጉሮም ምን ዐድና አስራሮም ተአመራ። ሸዐብነ አሰፍረው፣ ዑለማነ ቃትለው፣ ወአቅሽሽቲ አሰረው፣ ሸባብ ምን ዐዱ አፍገረው። ሕክሞም ገብአ እብ ሞራ፣ ወፍትሖም ሀለውለው፣ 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 ቤለ ቤለው፣ ሀለውለው፣ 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 ቤለ ቤለው፣ ሀለውለው፣ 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 ቤለ ቤለው። ሰአል፣ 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 ሕናቱ ሰውረት ወዴና፣ ውላታ ለለትበዴና። ሕናቱ ሰውረት ወዴና፣ ውላታ ለለትበዴና። ሰአል፣ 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 ሕናቱ ሰውረት ወዴና፣ ውላታ ለለትበዴና። ሕናቱ ሰውረት ወዴና፣ ውላታ ለለትበዴና። ኤሪትርያ ዐድናታ፣ ዐልነ ዲበ ውህሌና። ንሽግነት ንዳልና፣ ንትሃገል ለታሪክና። ናሽፍ ያለ አድማዮም ሹሀዳ ለሰውረትና። የሀው ከፈ መትካፋል። ናቅብሎ ምድርና፣ ናቅብሎ ገቢልና፣ ናቅብሎ ምድርና፣ ናቅብሎ ገቢልና። ነአሰልም አቤና። አቤና፣ አቤና፣ ኢነስተስልም አቤና። በዲር መትወጻና ከሰውረት ወዴና፣ በዲር መትጀለብና ከሰውረት ወዴና። ጀላብ ፍትሕ፣ ጀላብ ሰላም፣ ጀላብ ፍትሕ፣ ጀላብ ሰላም፣ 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 ክርስትያን ወእስላም፣ ሰላም፣ ሰላም፣ ክርስትያን ወእስላም። ሰላም ኢነአቤ ዐዳለት ወዐማር፣ አንድነት ኢንሐዜ ኢንሐዝዮ ደማር፣ ለናቅስ ልደመር ሕናቱ ሰበታር፣ ሐቴ ተዘዐትና ኬፎ ሎመትፈንጣር፣ ኬፎ ሎመትፈንጣር፣ ሐቴ ተዘዐትና ኬፎ ሎመትፈንጣር፣ ኬፎ ሎመትፈንጣር። ሰአል፣ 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 ሕናቱ ሰውረት ወዴና፣ ውላታ ለዝለት ፈዴና። ሕናቱ ሰውረት ወዴና፣ ውላታ ለዝለት ፈዴና። ሰአል፣ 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 ሕናቱ ሰውረት ወዴና፣ ውላታ ለዝለት ፈዴና። ሕናቱ ሰውረት ወዴና፣ ውላታ ለዝለት ፈዴና። ሞራነት እዴና አባይነት ፍንጌነ፣ ሞራነት እዴና አባይነት ፍንጌነ፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና። ሞራነት እዴና አባይነት ፍንጌነ፣ ሞራነት እዴና አባይነት ፍንጌነ፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና። ኬረን ሰእዮብ። ሞዳይ ሚ ቱ አክባሩ? መርሐበ ብኩም ሓይሳም መተንስየት ሞዳይ ሚ ቱ አክባሩ። ናይ ዮም በርናምጅ ሞዳይ ሚ ቱ አክባሩ፣ ጊመት ንጋራት ሐርብ ወከሻት ሐንቴ ለትብል አርእስ ዱሉይ ሀላ። ሙታበዐትኩም ንስኤ። ኬረን ሰእዮብ። አቶብይን ኖስ ኖሶም መርአይ እንደ ሐያቶም ፍንጌለ ሐዲስ ዲክታቶር እብይ አሕመድ ወለ ዲብ አቅሊም ትግራይ ተሐክም ለህሌት ጀብሀት ተሕሪር ትግራይ ልትርኤ ለህላ አከይ መቅሬሕ ረሽመቱ እንደ በጽሐ፣ ዲብ ሐርብ አድሕድ እግል ልእተው ቀድሮ እተ ልትበህል እቱ ለህለ ወቅት፣ ዲብ አቶብያ ለሐርብ አንበተ ምን ገብእ፣ እብ ዲክታቶር እስያስ አፈወርቂ ትትሐከም ለህሌት ኤረትርያ ጅዙ ናይ እሊ ሐርብ እሊ ክም ገብእ ሸክ አለቡ። እስያስ አፈወርቂ ምስል እብይ አሕመድ ሰላም እወዴ ህሌኮ ዶል ቤላ፣ ለዝያድ 20 ሰነት ሕሩም ምነ ለዐለ አቶብያ አስከ ዝያረት እግል ልውዴ ዶል ትበገሰ ሸዐር ሐርብ እንዴ ራፍዐ ጋይስ ቱ። ትግራይ እግል ለአትሓርቅ እንዴ ቤለ ህዬ፣ ለልዕበት ተመት እት ልብል እስክ አቶብያ ትበገሰ። እለ ዲክታቶር እስያስ አፈወርቂ ተመት ልብለ ለዐለ ልዕበት ላኪን፣ ሐርብ ክመ ህቱ ልብለ ለዐለ ትልህየ ምን ገብእ አዜ እግል ለአንብት ቱ። እግልሚ ምን ልትበህል ህዬ አሻይር ዝላም ጊመት ተ። ቀደም አርበዕ ወሬሕ፣ ለፍንጌ ዲክታቶር እስያስ አፈወርቂ ወርኢስ ውዘራእ አቶብያ አብይ አሕመድ ለትበጽሐት እትፋቅየት ሰላም ለትትበህል ክልኤ ሰነት ዶል ወዴት፣ እዕላም ሸዕብየት ለእትፋቅየት ሰላም ሰኒ ገይስ ምንመ ህሌት፣ ወያኔ ምን ስያደት አርድ ኤረትርያ ላቱ አማክን ኢፈግረት እንዴ ቤላ ነጋግር ሐርብ ዘብጥ ክም ዐላ ለልትፈቀድ ቱ። ዲክታቶር እስያስ ኢትዮጵያ ዝያረት ዶል ወዳ፣ ኤረትርያ ወኢትዮጵያ ክልኤ ደውለት ተን ለልብል ሀላ ምን ገብእ ሐበት አምር ይሀላ። ወሕዱድ ልትበህል ኢለአትሐዜና ብህል ሰበት ዐላ፣ እግል እዕላም ሸዕብየት እስወ ስያደት ታ ልበ ትትሃጌ ህሌከ ወእምቤሉ። ላኪን፣ እናስ ሐሳይ እሲቱ ሐሳይት ገብእ ክመ ልትበህል፣ እዕላም ሸዕብየትመ ሐሰት ምን መንበሁ እስያስ ልትለቀና። ምን ኤረትርያ አዳም ለለአተ ወለፈግር ሰበት አለቡ፣ ወእትሳላት ሐዋኒቱ ሰበት ከረ፣ ዮም ምን ኤረትርያ ለገብአ ልግበእ ከበር እግል ትርከብ ሰዐብ ጋብእ ሀላ። እብለ እብሎሀ ላኪን፣ ምስል እሊ ዲብ አቶብያ ልትዘበጥ ለሀለ ነጋጊር ሐርብ፣ ለእብ አብይ አሕመድ ለትትመረሕ ሕኩመት መርከዝየት ትትበህል ህሌት ዴሸ እብ ገበይ ቡሬ እስክ ኤረትርያ እንዴ አቴቱ እት ገደም ዕስኩር ሀላ። ዴሽ አቶብያ እምበል ዲብ ገደም፣ ዲብ ጀዚረት ዳህላክመ ዕስኩር ክም ሀላ መሐልሊን እለ መንጠቀት ሸርሖ። አቲ ዴሽ አቶብያ እት ኤረትርያ ላኪን፣ ክመ እስያስ አፈወርቂ እግል ኤረትርያ ለልተምነያ፣ ኤረትርያ ዲብ ኢትዮጵያ እግል ትትሓበር ቱ፣ ከእግል ሰልም ወእስተልም ማጽእ ሀላ፣ ወለ እስያስ መርባቱ እግል ለአቅስን አው አከሩ እግል ልትፈዴ ምን አርድ ኤረትርያ ትግራይ እግል ለሃጅም እቦም ቱ። እለ ዴሽ ኢትዮጵያ እግልሚ እት ኤረትርያ አተ ሀላ፣ አምበል ለክልኦት ሼጣን ለደለ አለቡ። ለበና ኸጥወት እንዴ ነስአት፣ እት እንትኻባት ዋድየት ለህሌት ወያኔ ትግራይ፣ እግል ሸዐባ ሐምለት እጅትማዓት ወእዕላም እተ ትወዴ እቱ ለህሌት ወቅት፣ ረኢስ አቅሊም ትግራይ ዶክቶር ደብረጼን ገብረሚካኤል፣ ሕኩመት መርከዝየት አቶብያ ምስል ቅዋት ካርጅ እንዴ ተዓወነት፣ ሸዐብ ትግራይ እግል ትትሓረብ ትዳሌ ህሌት። እሊ ህዬ ሸዐብ ትግራይ ለነብር ዲበ ሀለ ሰላም ወላ እብ ለህበቱ ለበናየ ዐዱ እግል ትደምር ምኑ ትከድም ህሌት። እለ አብይ አሕመድ ወእስያስ አፈወርቂ ለሐቡከ ለህለው ከይነት ተ። ሸዐብ ትግራይ ሐርብ እንዴ ኢገብእ ሰላም ወአማን ለሐዜ። ሐርብመ ተአንበተ ምን ገብእ እት አክር ለቅድየት ምስል እንዴ ትገሴከ ለትትባለሕ ተ። እብ ሐርብ ለመጽእ ሕሉል አለቡ። ሐርብ መጽአ ምን ገብእ ላኪን ሕናመ ነፍስነ ምነ እግል ንዳፌዕ ዱሉያም ህሌነ። ሐርብ ኢንሐዜ ዘሞ ምኒነ እምብል ህሌነ። አበው ምን ገብእ ላኪን ሕናመ መዳልየትነ አትሙማም ህሌነ። መዳልየትነ አትመምነ ዶል እምብል አትፋርሆት ኢኮን። እዴነ ሰኒ ለአሙረ። እስያስ አፈወርቂ ሕርየት ኤረትርያ እንዴ ጠልመ፣ ዕዱ ሕዝብ አልእዝድሃር ናይ አብይ አሕመድ እንዴ ገብአ ከድም ሀላ። እስያስ ሸዐብ ኤረትርያ ጣልም ቱ። ሕነ ምስል ሸዐብ ኤረትርያ እግል ንትሓረብ ኢንሐዜ እምብል ህሌነ። እስያስ ወሕኩመት መርከዝየት አቶብያ ትግራይ እግል ልትሓረቦ መዳሊቶም ወደው። እስያስ ወአብይ አሕመድ ምስንዮቶም እክል ልትርድት ሐቆ ህሌት፣ ለፍንጌ ኤረትርያ ወቶብያ ለሀላ መሻክል ሕዱድ እግልሚ ኢባልሖ እባ። ክልኢቶም አበይ ወኢሰያስ እት ለአምሮ ሰላም እግል ኢትምጸእ ሸቁ ህለው፣ ወእላ ከያነት ተ። እለ ከይነት እለ ህዬ ሸዐብ ትግራይ እግል ለአጅግሖ ሐቡከ ህለው። ወክልኢቶም ኢሰያስ ወአቢይ አሕመድ መስኡልየት እለ ሐርብ ህቶም እግል ልርፍዕዋ ቱ። ሕነ ሐርብ ኢንሐዜ ለብዲር ከዐ ደም ከፌነ እምብል ህሌነ። ሸዕብየት ሐርብ ኢንሐዜ እት እምብል መጠተነ ምን ገብእ ላኪን፣ ክመ ደርግ ለቀበርናሀ እንሰር እት እርድ ትግራይ እግል ንቅበራ ቱ ብህላላ ረኢስ እቅሊም ትግራይ ዶክቶር ደብረጼን። እሊ ለፍንጌ ዲክታቶር ኢሰያስ አፈወርቂ ወአቢይ አሕመድ ለገብአ ከይናት እት ገብእ፣ ዲብ ኤረትርያ እብ ፍንቲት እት አቃሊም ዐንሰበ ወጋሽ ባርካ ትርድት ከሸት ገብእ ህሌት። ሸዕብ ኤረትርያ ምን ሸዕብየት ሐክመቱ ቃተሎት፣ ሳጀኖት ወካሻት ብዲር ለምደዩ። እብ ፍንቲት ሐረስታይ እግል ልሕረስ አው እንዴ ሐርሰ እተዩ እግል ለአቴ ዶል ልትበገስ፣ ምን ከሸት ለደሐነት ተ ሰነት ይህሌት። ከረም ዶል ዘሪ ወቀይም እክል እንዴ ለአቴ፣ ሸዕብየት እምበል ከሸት ለሓለፈት ተ ሰነት አለበ። እግልሚ፣ ፈልሰፈት ወስያሰት ሸዕብየት አሰፍሬ ወሕከም ሰበት ትብል። እለ እተ ትገብእ ለትከሸት ክመ ክል ዶል እት ኤረትርያ እት መደት ሐርስ ወእተይ ለትገብእ ምንማተ፣ ለናይ ዮም ዓመት ፍንቲት ለትወድያ፣ ሸዐብ እብ ምስምሰ ኮሮና ቫይረስ ሐረከት እንዴ ትመነዐ፣ እት አብያቱ ግሱይ እት እንቱ ልትሃጀም ሰበት ሀላ፣ እት አብያቱ እት አማክን ሕዱድ ረክበዉ። ክምሰልሁመ፣ ለገብአ ልግበእ በዐል ንዋይ ከሸት ለመጸቱ፣ ገበይ እንዴ ረክበ ለሀርበ ለንዋይ ዐሳክር ሸዕብየት ገሉሙ ህለው። እሊ ለበዐሉ ምን ከሸት እንዴ ሀርበ በኑ ለጸንሐዮም ንዋይ እት ገብእ፣ ላመ እሽፍር ጸኔሕ ንዋይ በዐሉ ክምሰል ሀርበ ተአከደው ምን ገብእ፣ እሊመ ንዋይ እሊ ምን ሽፍሩ እንዴ ጣለቀ ልትገለም ሀላ። እግል እሎም አዜ ከሹሾም ለህለው ሸዐብ ህዬ እት ዐላ ጀምዕዎም ህለው። እምበል እሊመ ምን ማይ ነፍሒ ለትከረጀው ወእት እጃዘት ለዐለው እግል ትትወዘዑ አካናትኩም እግል ተአምሮ እንዴ ትበህለው ክምሰል መጸው፣ እት መካይን እንዴ ጸዕነዎም አመት አለበ መንጠቀት አለቡ ወሳወ አብጽሐሞም ህለው። ምን እሎም ለተርፈው ቃኑን ካልፍኩም እንዴ ትበህለው እብ እዳራት ልትሐዘው ህለው። እሊ ምስል ኢትዮጵያ ለገብእ ሐርብ እቱ፣ ሐተ ኢከሰርነ ብህልነ ለሀለ ዲክታቶር ኢሰያስ አፈወርቂ፣ አዜመ ሸዐብ ኤረትርያ እብ ዓመት ወሸባባት እብ ፍንቲት እተ ዱሉይ ለሀለ ሐርብ እግል ልቃምዶም ክምቱ እሙር ቱ። አዜ ለሕርያን ሸዐብ ኤረትርያ ቱ። ክመ በዲሩ እተ ሐቴሁ ለኢደለ ሐርብ እግል ልእቴቱ፣ መኢፋሌ ከፌኒ እግል ልበልቱ ለቀራር እት እዴ አይ ኤረትሪ ህላ። እብ ፍንቲት ሸባባት፣ እሊ ዱሉይ እግልኩም ለሀላ ሸረክ ምኑ ከአፎ ነፍስኩም ተአድሕኖ፣ ክል ዎሮት ክምሰል ነፍሱ ልትጋሜ። ዲክታቶር ኢሰያስ አፈወርቂ ህዬ፣ ለመይት አርወሐት ክም ኢትከስሱ፣ እተ ሐተ ኢከሰርነ ለቤሌና ተዛዕቱ እሱልነ ሀላ። ክመ ቀዳሚቱ፣ አዜ ለልትወለዕ ሐርብ፣ እግል መካስብ ዲክታቶር ኢሰያስ ምን ኢገብእ፣ እግል ሸዐብ ኤረትርያ ሐተ መስለሐት አለቡ። ሓይሳም መተንስየት ሞዳይ ሚቱ አኽባሩ፣ ጊመት ንጋራት ሐርብ ወከሻት ሐንቴ ለትብል አርእስ ዱሉይ ለዐለ በርናምጅነ ዲብ እለ ታምም ሀላ። ሙታበዐትኩም ነሐምድ። አክባርከ። ዲመ መኺተኒ በለድ መዳም ሰደፈው፣ ናግረት ቀተለው፣ ናዋጅብ ሰአርከው። ዲመ ቀንጂሰኒ አካሽቢ ልትደው፣ ይገሽገሽ አልፈረው። እነይ ሻንተረው። ኢትከልብ ረሐም ዘኹነ፣ እነ ዋልዴን ኳረው፣ ቀሰነ ገንጀገው፣ ናውላድ ሸዐው፣ ናሰ ተቅዋን ተስከው። ኤርትርያ ተፈር ቆምየትነ፣ ለገንጀገኩነ ኩስረነ። ኤርትርያ ተፈር ቆምየትነ፣ ለገንጀገኩነ ኩስረነ። ኬረን ሰእዮብ። መርሐባ ብኩም ሓይሳም መተንስየትነ። ታሪክ ሰውረት ኤረትርያ ሰኒሁ እኩይ ሙ መስል እት ሐንቴ ለትብል አርእስ፣ ምስል ምን ረኢይ ለልአወል ምሕርባይ ዑስማን ከዕላይ ለወዴናሀ መቃበለት እግል ዮም ሳምናይ ወናይ ደንጎበ ክፋል እግል ንቀድም እግልኩም ቱ፣ መታብዐትኩም እንስኤ። ምን ጀብሀት ሐቆ መጽአካ፣ ለመብደእ እንዴ ኢገብእ፣ ልበ አማንከ እምቤ፣ ለሽቁል ዲቡ ሰበት ዐለት ሸዕብየት፣ ላዝም አነ ሸዕብየት እገይስ ቴልከ። ሸዕብየት እብ ጄሽ መጽአካሀ ወለ ዓዲ ዑስማን ከዕላይ ክን እባሁ መጽአያ? አይ፣ እብ ጄሽ መጽአክወ። አነ ኖሼ መሰለሕ ወጄሽ መሰለሕ። ወማሻአላህ ወትባረከላህ፣ ያዕኒ ምን አሕሰን መቃትሊን፣ ወየምክን ወልከቲር ምንሁም እስተሽሀድ ፊ ልመዓርክ። ማ ጂእተ ቢነፍሲ። ፈዶል መጽአካሆም ሸዕብየት ኮ ከበተውከ። ከበተውኒ እብለከ ህሌኩ። አሕሰን ክባተት ከበተውኒ። መዕ እነ ሰአሎኒ ብናስ አዲስ። አዲስ እብ ሰአሎኒ እሎም ለሐበሽ ቀሆ ቃተለውሆም ጀብሀት እሊ። ተለ መሰአለ ቤሀ ሲያስ አነ ማ በዕረፍ። هو كان قائد في القيادة العامة ويعرف الموضوع هو. أنا ما بعرف. أنا زنكالي كنت قلت له. ፈተክሊጥ ወደውትኩም ወለ ክሆት እት ሸዕብየት ዶል መጽአኩም፣ እንተ እበ ዴሽከ ዶል መጽአከ ዲብ እንቱ፣ ለዴሽ፣ ቅወት ናይለ ዴሽ እክለ ዐለት፣ ውሊ ዴሽ እሊ ምን አየ መጅሙዐት መጽእ ዐለ? እንቱም ዛት ምስል አየ መጅሙዐት ዐልኩም አክር ዶል እበ ዴሽ ዶል መጽአከ? ጠብዐን። ያዕኒ ነሕነ፣ አነ እግል አስእለከ፣ سرية كاملة، وعندنا إضافات اللي جندناها معانا ودخلنا واستقبلونا وخلطونا. ወኦሮ ካህን ሸቅሉ ጠብጠ። ወለጅኑድ ከማን ነስአዎም ካህን ወዘዖሆም ፊ ልመቃትሊን ጅንዲ ጅንዲ። ወከላስ። ወሐቆ በስ ያኒ ሸዕብየት ከደምከ በህለቱ፣ ከጅንዲ ያኒ። ሸዕብየት ከደምኮ ከጅንዲ። ተማም። ወዳቢ ዲበ ቆርደት ግበእ ቤለውነ፣ ወዳቢ ዲበ ቆርደት ጌስካኒ። ወዲበ ቆርደት ወዳቢ ዐልኩ። አምን መዕና። إن الله يحب المحسنين። ተማም። አዜ፣ የምክን፣ ለበርናምጅና እግል ልትመም ቱ፣ አክር፣ ያኒ፣ አስባብ ለጀብሀት ሱዳን አቴት እቡ ሚ ቱ ትብል፣ ወለመዓርክ ከፎ ገብአ ዐለ? ለአክር፣ ያኒ፣ አዜ ሕነ ጀብሀት ልብሎ ሰሮም ሸዕብየት ወወያኔ እንዴ ተአመረው አተዎም ልብሎ። ለሰበብ ለአክር፣ ያኒ፣ ደሕነ ለመቃበለትነ አክራቱ ዲቡ ህሌነ። ፈአክር፣ ያኒ፣ እግለ ጂል ለመጽእ አለ ምን እሊ አክጣአት እሊ እግል ልድሐን፣ ያኒ፣ ጀብሀት ከፎ እቴት፣ አክር ሱዳን እቴት፣ ከፎ ዐለ ለናያ እትየት፣ ያኒ፣ ሀል ሸዕብየት ወወያኔ ሰበት ተአመረው ዲባቱ? ጀብሀት እብ መአመረት ናይ ወያኔ ይአቴት ወእብ መዕረከት ናይ ጀብሀት ሸዕብየ ይአቴት። الجبهة ذاتها في داخلها كان تآمر وحشكشك وفي قيادة مكربة وفي قيادة وطنية. ولو إنه أنا أقدر أقول لك قيادة الجبهة من إدريس أحمد آدم ولآخر، يعني، قائد عبد الله إدريس، كلها في الخارج كبرت. ما في زول اتقبر في الوطن. ده العملية دي ليه؟ فشل وتآمر وتناحر وقب حد واحتقارات وحقد وبغض وما عارف ويتحتى لسه معهم. እሊ ቱ ለጀብሀት አተ። አልጀብሀ ወያነ ትግራይ ወጀብሀ ሸዕብየ ለአትወ፣ አልጀብሀ ሶቭየት ወኩበ ወየመን ወሊብያ ወአስዩብያ ዳተ፣ كلهم تآمروا فيها لضربها بطائرات وبدبابات. مدافع وبجيش ما قدروا فيها. كيف دخلت الجبهة الشعبية وويانة تግራይ? መኣመራት ናይ ጅዋሃ ቱ ጀብሀት። መኣመራት ናይ ኖሳ ቱ። ለአኖ ሐንኪሸት ከብዱ ዐድ አተ ቤሉ። ወሐንኪሸት እግሩ ዐድ አተ ቤሉ። አየ። ወሐንኪሸት ከብዱ ከደን መየ። አይወ። ሐንኪሸት ከብዱ ሚ ቱ? ያኸ ዐድ ረዪም ሀለ ልብልከ በስ ሰክብ። ወእሉ ለሐንኪሸት እግሩ ትበህ እንደ ልብል ዐድ ለአተከ ልትደረር። ወበዕደት ወለሀን። ፈሸዐብ እለ ጀብሀት ተሕሪር፣ ነፍሰ ኖሳቱ ኖሳቱ። ኖሳቱ። ጀብሀት ሸዕብየት ወወያነ ትግራይ በስ ዐደት ቀብር ወደው እላ በህለት። يعني ويانا تجراي والجبهة الشعبية. يا أخي من حيث الاتفاقيات العسكرية ومن حيث الاتفاقيات للانتصار لمسائل عسكري، ده مش في الجبهة الشعبية ولا ويانا تجراي، في جميع العالم موجود. معنى إنه الجبهة لو نظيفة ወያነ ትግራይ ውያቴተ ወጀብሀት ሸዕብየ ውያቴተ። ለመዓርክ ከፎ ገብአ ዐለ ያኒ? መዓርክ ያኒ፣ መዓርክ ወደ ዐልኩም ያኸ መዓርክ ገብአ ዐለ። ኳሕ፣ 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 አንሰሕብ ልብሉከ ጀብሀት። ተንሰሕብ። ኳሕ፣ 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 መዓርክ፣ እንሰሕብ። ተንሰሕብ። أها. الكتاب دي موجود بفلان وعلان في المؤامرات. وبعدين طبعا. ወእንታመ ኖስከ ሹሩክ እት እንተ ለመዓርክ። ሹሩክ እተ። يعني معارك في ساحل بقى. ሚ ገብአነ ከአንሰሐብነ? ሐበትነ። መዓርክ ፊ ሐረ ተመራት እተዐረውነ። ሚ ገብአነ ከአንሰሐብነ? ሐበትመ። هذا مؤامرات። ምን ስመ ወመሼነ ለከበሰ፣ መዓርክ ብታአት ከበሰ ቀናፍነ፣ ከመዕናሃ አልመዓርክ ብታአት ጎሆጫዓ፣ ወአልመዓርክ ብታአት ባድሜ፣ ወአልመዓርክ ብታአት ፎዴ፣ ወአልመዓርክ ብታአት ትኩምብያ፣ ሚ ገአነ ከአንሰሐብነ? ذخيرة كاملة، جيش هائل። ከለጅንድል ዓዲ ምን ልብል ዐለ? እዘ ዲብ እለ ለቀያደት ኮሽ፣ ምን ልብል? ጅንድል ዓዲ ምግል ይበል። እግል ምን አንሳሒብ ሀሌነ? ማን ለአንሳሒብ? አንሳሒብ፣ አንሳሒብ በስ። አዋምር። مع السلامة። ተማም። ክመ፣ ክል ዶል እምበል ለልዓና ለታሪክ፣ ረዪም ቱ። ዲብ ኤረትርያ ለህሌት ምሽክለት፣ ሲያሰት፣ ሕሉል እግል ትርከብ፣ ሚ ከጥዋት እግል ልነሰእ ቡ ትብል እንተ፣ ኖዕመ፣ ምን ልቡሉ እለ ትብል እንተ፣ እንተ አነ ዲመ እመ አነ ትብል ወእለ እንተ፣ ክቱብ ናይ ከረ፣ ዐብደለ እድሪስ ለከትበዉ ክቱብ እት እዴከ ጻብጡ እንተ ዲመ። ወኖሱ እስክ አብሌካው ለክታብ እንደ ትቀርብ ሀለቱ። እግል እሊ አጅያል ሐዲስ፣ ያኒ ለሕሉል ሲያስየት እግል ትምጸእ ለአጅያል ሐዲስ ሚ እግል ልውዴ ቡ ትብል? ለአኑ ለምነ አክጠኣት ለሐልፈ ምኑ እግል ልትዐለም። አይ፣ አልአጅያል አልሐዲሰ ዲ እተ ሀለው ምን ሀለው፣ ሕድ እግል ልፍተው ቦም፣ ሕድ እግል ለአምሮ ቦም፣ ሕድ እግል ልሳዔዶ ቦም። እሊ ቀቤ ወሐጋራት ናይ ቀባይል ናይ አድያን እግል ልሕዶጉ ቦም። ምን ስመ ታንየተን ይፈክሮ ኢለ ዐውደ ሊበለዶም። ሀለ ለዐውደ ብልቅታል፣ ሀለ ለዐውደ ብስያሰ፣ ሀለ ለዐውደ ብልእትፋቅ፣ ሀለ ለዐውደ ብልከላም፣ ሀለ ለዐውደ እኑ ብልመሐበ፣ የጅብ አን የኩኑ ክስታን አስላም ዋሕድ ኡስራ። እለ ሐጋራት ለአበይቶም ወድየ ዐላ፣ ወእሊ በደለ አበይቶም በድየ ሀለ እግል ለሐዶጉ ቦም። ወየጅብ አን የኩኑ ርጃል፣ ወኩሉ ዋሕድ ዐላ ሐሰብ ለዐቀመ ፍክረቱ እበ እግል ልታለው ቦም። ወለዐቀመ ርዝቁ እቡ እግል ልታለው ቦም። ሕጉድ ምን ሀለ እግል ልሳዕዱ ቦም። መዕነ ሐሲ ፊ አውሮበ የጅብ አን የዕመሉ ሰንዱቅ ማሊ ከቢር ወእሊ ሰንዱቅ ሰኒ ዐበ ምን ገብእ፣ إذا كان أقدر الضرورة طائرات ልዳበው፣ ስላሕ ልዳበው ወይኮሹ ኤሪትርየ ለወጠን ለናዮም። ኦሮ ከግኖሱ በልዕ ወዲብ ሽቃቅ ለሐሬዕ። كيف حتجمعهم؟ ምግል ቲበሎም። ክመ አንበጣ፣ ያኒ፣ መዕናሃ መሲሪ ቃዊ ዶር ከሻርዕ ኦሮት እቡ ፈሮ። ሌ? አበይቶም ረቅም፣ ያኒ፣ እምይን ቶም፣ ረቅም፣ ያኒ፣ ፉቀራእ ቶም። አበይቶም ዲብ ሳሐት ኤሪትርያ ትቃበረው። منذ 58 وإلى يومنا هذا። ሌ? የፍሩ ሌ? إذا كان ሞት ፈርሀ ዐለው ምን ገብእ፣ እተ ጌሰው ምን ጌሰው ለአጀሎም ሐቆ ተምም እግል ኢሙቶ ቱ። ወጣልገት ህዬኒ አጀልከ ምን ኢተምም ኢትቀትለከ። ለካልእ ይተፍጎ፣ እሊ በለድ ስፈራእ ብቱ ናይ ሕኩመት። እለ ስፈራእ እንደ መጽአወ ለአተፍጎ ምስሉ። ክስታኖም ወአስላሞም ሐተ እደ እንደ ገብአው ሚ ወድዎም? ኤሪትርይን ቶም። هل الجبهة الشعبية معناها شنو؟ خصوصا المسلمين تناسوا ما عندهم من الغيرة الوطنية والكرامة. ليه؟ هذه الشباب يجب أن يفكر إلى عودة لوطنه مهما كان። እግለ ጌሰ ምን ገይስ፣ التبنيه في غير وطنك يأكل ود الأرنب ولدك ልብሎ መሰል። ለወደ መንተለ ለዋልከ ባልዕ። لأنه ما وطنك። ወእሊ ለወደ መንተለ ወጠኑ ቱ። عشان كده ለወደ መንተለ ባልዐከ። ليه؟ እሊ ፍሩር እሊ እንደ አደምነ ምኑ نعود። ኤሪትርየ أرض الذهب፣ ኤሪትርየ أرض الحديد፣ ኤሪትርየ أرض كل شيء، أرض الزراعة، أرض الكرم، الأرض الحبيبة. ወአኺረን፣ መስከብናተ ወጠናተ። أيوة، وفي نفس الوقت ወጠንካተ፣ تمشي منه وين؟ እምከ፣ አቡከ፣ ዐድከ፣ አቃርብከ፣ መሳኒትከ፣ ሰብ ልግሎም ተአምር፣ አርድ ልግሉ ተአምር፣ አግቡይ ልግሉ ተአምር፣ እንደ ሐደከ፣ በለድ ኢበለድከ እቱ ጠንጎገ፣ ወአና እለ ወደውኒ ወለ ፈዕለውኒ ትብል፣ በሐር እቱ ትመይት። ወእንደ መን ትብል፣ ጀብሀት ሸዕብየ ፈርህዎ ምን ሀለው፣ ሰብ ጠበኒ ኢኮን፣ እንደ ጌሰው ስላሕ እንደ ነስአው ለቅቶላ። እንደ ኢኮን፣ كده حاجة معناها هباء منثورا ለትመጽእ አለቡኒ። ማኢደት ምን ሰማይ ህሌት በስ፣ ያኒ ላዝም ትሽንሽ ከ። هذا هو. يعني الملكة أكينو في الفلبين ወለት ንኢሽ እንደ ተህዴት፣ ለብእሰ ቤለየ፣ እለ አቡየ ወለእምየ እንደ ጠግበው ምነ ለጠባበቶም ባልዕ ቤለየ። هربت من البيت إلى الثورة الفلبينية. ንኢሽ ዐለት፣ ተዐለመት وكل حاجة وبتاع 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 وبتاع، وفي النهاية بقت رئيسة الدولة في الانتخابات ومن خلال عمله. يعني ليه؟ فالمسألة الأساسية نحن نقول معناها ለመሳልሕ يجب أن يكون يسابق مصلحة الوطن أول። ሐቆሃ መስለሐተ ወጠን መስለሐትከ ግናሕ። ወወጠን ህዬኒ ስፍሩይ እንደ እንተ፣ ሕሙም እንደ እንተ፣ ሕጉድ እንደ እንተ፣ ዕምርከ ሐቂር እንደ እንተ፣ ኢናደልከ እቱ ምን ኢገብእ፣ ለሐቅከ እግል ትርከብ ሙስተሒል እንከ ለሕቆቅካ ቱ ለልብለከ አለቡኒ። ለአኑ አልቅያዳት አልኤሪትርየ منذ بداية الثورة وإلى يومنا هذا قيادات بلاعة لا تشبع أبدا، وأبنائهم ما موجودين في إريتريا، أبنائهم كله في الخارج، ወዲብ ካርጅ በኑ ሀለው። ጋሻን እንቶም ሀለው። ሐተ እሎመ ለእዚ ሀለው። እሎም ለእዚ ሀለው። بداية من سياس ونهاية بآخر جندي في الشعبية بلاعة، بس معناها ሚቱ፣ ያኒ መዕለጅ እሊ ጉጥን ለትልሕት ለመካነት ረኢካ ክመ ክምሰልሀ። ليه ما يبنى البنية التحتية؟ ኤሪትርየ መ ሐግለት። بهني إيجار البحر الأحمر في التحالف وبهني، يعني، مؤسسات الذهب كل واحد يعرفها، ولا شعب ለደሀብ ከልአዉቱ። ያኸ እተ አብያት፣ ከብደ አብያት ከህለ ለደሀብ ከልአዉቱ። ጣልጋ ወሞረት ወስጅን። والشعب الإريتري قاعد يأكل الفيتريت حتى الآن، وقاعد يعيش عند بلد ከልአዉ። قاعد يعيش في ረክበየ ምን ገብእ ላመ ፌተሪት። አይ፣ ረክበየ ምን ገብእ ላመ ፌተሪት። وقاعد يعيش تحت، يعني، ዳረቶላት الግንድዕ፣ ግንድዕ፣ ዕሸር። شفتها؟ ወዐይና ዐቅባ። ወቢር እንደ ባተከ። لا في كهرباء، لا في موية، لا في تلفون، لا في، يعني، مبيعات. 100 ጅኔህ ምን ብከ፣ ካበይ አምጺእካየን ወዲ ከልቢ፣ ሰሪቅካየን ደኻ ልብሉከ። ዲብ በንክ ለአትወ፣ ከምነ በንክ ትሰረፍ፣ እብ 10 ጅኔህ፣ እብ 10 ጅኔህ። هذا هو نهب. فميسال ضغوط الجبهة الشعبية واستعمار الجبهة الشعبية في العالم اللي بأسره ربنا اللي خلقه ما حصلت إطلاق. ሱኣል አለብከ፣ ህግየ አለብከ፣ ሱኣል እብ ጅናከ አለብከ፣ ሱኣል እብ አቡከ አለብከ፣ ሱኣል እብ እምከ አለብከ፣ ሱኣል ስጅን፣ ሞረ ወጣልገት ወስጅን ለሐክሞ ህቱ እሊ ሰለስ። ما عندهم محكمة قانونية። ቀዋኒን እንደ ወደዉ ሐንተ ደርጅ አተዉ ኩሉ። خلاص። ሐሳብ መተንስየትና፣ ታእሪክ ሰውረት ኤረትርያ ሰኒ ውኩይ ሙመስል እት ሐንቴ ለትብል አርእስ፣ ምስል ምን ረኢይ ለልአወል ምሕርባይ ዑስማን ከዕላይ ለወዴናህ መቃበለት ሳምናይ ወነደንጎበ ክፋል ዲብ ለታምም ሀላ። ወእብሊ፣ እግል ምሕርባይ ዑስማን ከዕላይ ዓፍየት ዲብ ንተምኔ እሉ፣ ወእበ እሉ ዳጋም እግልነ ታእሪክ እብ ስሜት መተንስየት ክልን ሰእዮብ ተሐምዱ። ደሐን ወሰላም ሐደግናትኩም። ሐይታም መተንስየትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። ጅቡቲ፣ እት ፍንጌ እቅሊም ትግራይ ወሕኩመት መርከዝየት ኢትዮጵያ ቃንጽ ለህላ አከይ መቅሬሕ እግል ተህዲ፣ አስክ አዲስ አበባ ወፍድ ልእከት ህሌት። እብሊ፣ እብ ወዚር ካርጅየት ጅቡቲ መሕሙድ ዐሊ ዩስፍ ለልትመራሕ ውቁል ልኡክ ሕኩመት ጅቡቲ እት ኢትዮጵያ ዝያረት ዋዲ ሀላ። ሀደፍ ናይለ ዝያረት፣ እት ፍንጌ ሕኩመት እቅሊም ትግራይ ወሕኩመት መርከዝየት ኢትዮጵያ ቃንጽ ለህላ አከይ መቅሬሕ እግል አትሀደኦት ወክልኢቶም ጅሃት እት ህድግ እግል ልእተው ለጠልብ ክምቱ ዲብሎማሲይን ሸርሖ ህለው። ርኢስ ውዘራእ ኢትዮጵያ አብይ አሕመድ፣ ህወሓት እት እቅሊም ትግራይ ለህሌት ጀብሀት ሽማል ዲበ ህጁም ፈትሐት እንዴ ቤላ፣ ሐርብ እተ ዐለነ እቱ ወቅት ቱ ልኡክ ጅቡቲ አስክ አዲስ አበባ ለትበገሰ። ወፍድ ጅቡቲ፣ ምስል ርኢስ ውዘራእ ኢትዮጵያ አብይ አሕመድ፣ ወዚር ካርጅየት ኢትዮጵያ ገዱ አንዳርጋቸው ወብዕዳም ውቁላም መስኡሊን እግል ልህደግ ቱ። እት ፍንጌ ሕኩመት አቅሊም ትግራይ ወሕኩመት መርከዝየት ኢትዮጵያ ቃንጽ ለህለ አከይ መቅሬሕ እግል አትሀደኦት፣ እትሓድ አውሮበ ወብዕዳም ለትፈናተው ናይ ዐለም ወመንጠቀት መነዘማት ይማማት ቅዱማም ህለው። ለእብ እስያስ አፈወርቂ ትትመራሕ ለህሌት ሸዕብየት ህዬ፣ ትግራይ እግል ተትፋሬህ እት ብዙሕ መናጥቅ ሕዱድ ተሐሩካት ዴሽ ወዴ ክም ህሌት ዔማታት አክባር ሸርሖ ህለው። እት አቅሊም ትግራይ ሓለት ጠዋሪ እንዴ ተዐለነት፣ ከደማት ከርህበት፣ ብኑክ፣ ኢንተርኔት ወእትሳላት እት ኩሩም ክም ሀላ ተአመረ። ሕኩመት አቅሊም ትግራይ እብ ጀህታ፣ ክጡጥ ጀው ልግበእ ወመዋሰላት አርድ እንዴ አብጠረት፣ እብ ጀው ትግራይ ለገብአ ልግበእ ሐረካት ማንዐት ህሌት። ሓይሳም መተንስየት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ፣ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።